ସାର୍, ନମସ୍କାର। କାଁ ହେଲା? ସାର୍, ମୁଇଁ ଆପଣଙ୍କ ଅପେକ୍ଷା 3 ଦିନ ହେଲା ଅପେକ୍ଷା କରୁଥିଲି। 3 ଦିନ ହେଲା ଅପେକ୍ଷା କଲି, ଏଇନା ବସିକିରି ଅପେକ୍ଷା କଲି। ହାଁ? ବାହାରେ ବସି ନାଇଁ ପାର? ଯାଅ, ବାହାରେ ବସିକିରି ଅପେକ୍ଷା କର। ଆପଣ ଆସିବେ ବୋଲି ମୁଇଁ ଓହୋ। ଆଜ୍ଞା, ବସ, ବସ, ବସ। ଠିକ୍ ଅଛି। ନାଇଁ, ବସ, ଏଟା ତ ବସିଥିଲ ପରା। ନାଇଁ ସାର୍, ଠିକ୍। ବସ। ବସ, ବସ। କାଁ ହେଲା, କହ। ସାର୍, ମୁଇଁ କାଣା କହୁଥିଲି କି ସାର୍, ମୁଇଁ ସେ ଇନ୍ଦିରା ଛକେ ଠେଲା ଲଗାସି ସାର୍, ଆର୍ ଆପଣଙ୍କର ଡିପାର୍ଟମେଣ୍ଟର ଲୋକମାନେ ଯାଇକି ସାର୍। ଏ ରାମ, ଏ ରାମ, ରାମ। ଏ ଯା, ସିଙ୍ଗଡ଼ା ସେ ପଏଣ୍ଟକୁ କହି ଯୋଡ଼େ ବିକ୍ରି ଆବା, ଯା ତ। ଯା। ଆରେ ସାର୍, ମୁଇଁ ଆପଣଙ୍କୁ ଦେଖି ନାଇଁ ପାରନି। ସିଙ୍ଗଡ଼ା ତ କେନ୍ ଦେଉଛେଁ ସାର୍? ସାର୍, ମୁଇଁ ଯେନ୍ ସେ ଠେଲା ଲଗାସି ସାର୍, ସେ ଜାଗାରେ। ଏଟା କାଣା କହୁଛୁ? ଅଲଗା ଏଟା କହି ସାରିଲୁନ, ଅଲଗା କାଣା କହିଲେ ନାଇଁ ହୁଏ? ଆଉ ସାର୍, 25,000 ଟଙ୍କାର ସାମାନ ବି ଥିଲା ସାର୍, ନେଇ ଯାଇଛନ୍। ହଁ? 25,000 ଟଙ୍କା ସାମାନ ଥିଲା? ତାଙ୍କର 25,000 ଟଙ୍କା ସାମାନ ଥିଲା, ବୁଝିଲ? ଟିକେ କଥା ଲାଗିଯିବ ତ। ବାସ୍। ହଁ, ହ୍ୟାଲୋ। ହଁ, ସାର୍। ସାର୍, ନମସ୍କାର, ନମସ୍କାର, ସାର୍। ହଁ, ହେଇଯିବା, ସାର୍। ହଁ, ହେଇଯିବା। ସାର୍, 3,000 ଟଙ୍କା। 3,000 ଟଙ୍କା ନା ହୁଏ। ଏଟା 25,000 ଜିନିଷ ହେ। 5,000 ଦେଲେ ଯା ହେବା। ସାର୍, 3,000 ଟଙ୍କା ହିଁ ଅଛେ ସାର୍, ଆଉ ନାଇଁ ସାର୍। ଏସବୁ ନାଇଁ ହେଇପାରେ। ପୁରା 5,000 ଦେଲେ। 3,000 ଟଙ୍କା ଅଛେ ସାର୍। ନାଇଁ ଭାଇ, ଏ ବାବୁ, ବୁଝେଇ ଦେ ତ ତାରକେ। ମୁଇଁ କେତେ କେତେ ନାଇଁ ପାରେ। ନାଇଁ, ନାଇଁ ସାର୍, 3,000 ଟଙ୍କା ଅଛି ସାର୍, ଦୟା କରୁନ୍ ସାର୍। ହଉ, ହଉ, ରଖି ଦଉଛେଁ। ନାଇଁ ହେଇଥିତା, ଲେକିନ୍ ରଖି ଦଉଛେଁ। ଲେକିନ୍ ଏନୁ ଖଣ୍ଡେ ଲେଖିଦେବୁ, ଏନ୍ତା ଭୁଲ ଆର୍ ନାଇଁ କରା ବୋଲିକି, ବୁଝିଲୁ? ଏନ୍ତା ଭୁଲ ନାଇଁ କରବୁ, ଆର୍ ଖଣ୍ଡେ ଲେଖିଦେ। ଏ, କାଗଜ ଖଣ୍ଡେ ଆନ ତ ଭାଇ, କାଗଜ ଖଣ୍ଡେ ଆନ, ଆନ, ଲେଖିଦେବୁ। ମୁଇଁ ଲେଖି ନାଇଁ ଜାନି ସାର୍। ଆରେ, ଲେଖି ନାଇଁ ଜାନଲେ ଦସ୍ତଖତ ତ ଦେଇ ପାରବୁ ନା? ଆପଣ ଲେଖି ଦଉନ୍ ନା ସାର୍। ମୁଇଁ ନାଇଁ ଲେଖି। ଏ ସମାରୋ, ଲେଖିଦେ ତ, ଆପ୍ଲିକେସନଟା ଲେଖିଦେ। ହଉ। ସେ ଦସ୍ତଖତ ଦେଇଦେବ। ହଁ। ମାର, ଦସ୍ତଖତ ମାର। ନାଇଁ ଜାନି ସାର୍। ଆରେ, ଦସ୍ତଖତ ନାଇଁ ମାରିଲେ ହାତ ଟିପ ତ ହେଲେ ମାର। ହଁ ସାର୍। ମାର, ହାତ ଟିପ ମାର। ନା ଲାଗବା ସାଇନ୍, ନା ଲାଗବା ଟିପ୍ ଚିହ୍ନା। ନା ପଡ଼ବା ମୋହର। ମୋର୍ ନାଁର ମୋହର। Sir, SDM। SDM। ମୁଇଁ ବହୁତ ଦିନୁ କି ନାଇଁ ତମର ଏ ଅଫିସର କାରନାମା ଶୁଣୁଥିଲି, ହେଲା। ଆଜି ମୁଇଁ ନିଜେ ଆସିକରି ଛାନବିନ କଲି ବୋଲିକେ ଜାନଲି। ଏ ଗରିବ ଦୁଖୀ ମାନଙ୍କର ଲାଗି ତମେ ଏନେ ବସିଛ। ଆର୍ ତମେ ଏଠାନେ ପଇସା ଖାଉଛ, କରପସନ କରୁଛ, ହାଁ? ହେଥିଲାଗି ତମର ଏନ୍ତା ଲୋକମାନଙ୍କର ଡିପାର୍ଟମେଣ୍ଟ ବଦନାମ। ତମେ ଗୋଟେ କୁର୍ସୀରେ ବସିଛ, ସେଥି ଇଜ୍ଜତ କର, ଲୋକମାନଙ୍କୁ ନ୍ୟାୟ ଦିଅ। ହାଁ? ରାସ୍ତାରେ ଠେଲା ଲଗେଇଛ, ରାସ୍ତାରେ ଠେଲା ଲଗେଇଛ, ତାକୁ ତାଗିଦ କର, ସେନୁ ସାଇଡ୍ କର, ତମେ ମନା କର, ତାଙ୍କର ସାମାନ ଆଣିକି ତମେ ତାକୁ ଫେର ପଇସା ଦଉଛ। ଥରେ ଭୁଲ ହେଇଗଲା ସାର୍। ମାଫି ବିଲକୁଲ ନାଇଁ। ତମକେ ମୁଇଁ ଛାଡ଼ମି ବେଲେ ସିନା ତମକୁ ମାଫି ଦେମି। ତମେ ତ କେନ୍ ବସବ କେନ୍ ସିଟ୍ରେ ତମେ ମାଫି ଦେମି? ତମର ଡିପାର୍ଟମେଣ୍ଟ ସବକେ ମୁଇଁ ସସ୍ପେଣ୍ଡ କରିଦେମି। Sorry sir, sorry sir, sorry. ସରି ଫରି କିଛି ନାଇଁ ହୁଏ, ଆର୍ କିଛି ନାଇଁ ହୁଏ। ବହୁତ ଦିନୁ ଶୁଣୁଥିଲି, ଆଜି ମୁଇଁ ନିଜେ ଆସିଲି, ପରୀକ୍ଷା କଲି ବୋଲିକିରି ସେ ଜାନଲି। ଏଥର ମାଫ କରିଦଉନ୍ ସାର୍। ପଇସା ନେଇଛ, ଏଥର ପଇସା ନେଇଛ, ଏଟା ବି କଲା ଧନ ସବୁ ତୁମେ ଯେତେ ଦିନ କମେଇଛ, କାଣା କାଣା କରିଛ, ସବୁ ତୁମେ ଛାନବିନ ହେବା, ଆର୍ ତମେ ଏଛେନ୍ ସସ୍ପେଣ୍ଡ ଅଛ, ଦେଖମା।